ນ້ອຍຈັ່ງຊີ້ແຫຼະ ມັນຊິມີພວກປາດຸກບໍ່ ປາຈິໂກະ. ສະບາຍດີທ່ານຜູ້ຊົມເນາະ ດຽວມື້ນີ້ຢູ່ລາຕາມເກົ່າຕາມເຄີຍ ດຽວເຮົາຊິມາຊອກ ນີ້ ຊິມາດຳປາໃຫ້ທຸກຄົນໄດ້ເບິ່ງວ່າຊິໄດ້ຈັກໂຕເນາະ ໃນມື້ນີ້ເນາະ. ນີ້ກໍຄືອຸປະກອນຂອງເຮົາທີ່ຈະມາຊອກປາເນາະ ເຂົາເອີ້ນອີ່ຫຍັງລະ? ກອງດຳ ກອງດຳປາເນາະ. ດຽວເຮົາຊິໄປດຳປາເນາະ ວ່າຊິໄດ້ຢູ່ບໍ່ເນາະ ບໍ່ເຄີຍດຳປາຈັກເທື່ອ ນີ້ຄັ້ງແລກເນາະ ຈະໄປຊອກປາເນາະ. ເຊິ່ງຊິເປັນແນວໃດນັ້ນ ຂໍເຊີນທ່ານຜູ້ຊົມຮັບຊົມໄປນຳກັນເນາະ. ຢູ່ບ້ານນາດອງຂອງພວກເຮົາ ການຫາປາຄືມີດເນາະ ມີດ ແລ້ວກໍມີຫຍັງອີກ? ຄ້ອງ ຄ້ອງເນາະ ອັນນີ້ບໍ່ຮູ້ ອັນນີ້ບໍ່ເຂົ້າໃຈແລ້ວເນາະ ກອງດຳປາເນາະ ອຸປະກອນຂອງເຮົາມີຄົບຊຸດ. ຄືຕອນນີ້ ໂອ້ ຍ່າງໄປໄກເຕີບເນາະ ແຕ່ກໍພໍດີຍ່າງເນາະ ໜ້າຊິຮອດແລ້ວລະ. ວິວງາມ ວິວງາມທ່ານຜູ້ຊົມ ຊອກຕາມເກົ່າຕາມເຄີຍແບບໄວລຸ້ນໄວລຸ້ນເນາະ. ດຽວເຮົາຮອດຫ້ວຍແລ້ວເນາະ ບັດນີ້ເນາະ ດຽວຊິໄດ້ຍິງປາອີ່ຫຼີ. ໂອເຄທ່ານຜູ້ຊົມເນາະ ແລ້ວທີນີ້ເຮົາມາຮອດຫ້ວຍແລ້ວເນາະ. ນ້ຳກໍເປັນນ້ຳນ້ອຍໆເນາະ ແຕ່ວ່າໃນນັ້ນຕ້ອງມີປາແນ່ນອນ. ນ້ຳນ້ອຍຈັ່ງຊີ້ແຫຼະ ມັນຊິມີພວກປາດຸກບໍ່ ປາຈິໂກະ ປາຈິໂກະບໍ່ມີເນາະ ຫຼືວ່າມີຫວາ ປາຈິໂກະບໍ່ມີເນາະ. ມັນຊິມີພວກປາດຸກ ປາຄໍ່ ໄດ້ປາຄໍ່ນີ້ສຸດຍອດເດ້ ປາຄໍ່ເນາະ ເພາະວ່າມັນຊິຄັກ ແລ້ວກໍມີ ວີຂອງມັນ ມັນຊິມີຄຸນປະໂຫຍດຂອງມັນມາກທີ່ສຸດເນາະ. ຢາກໄດ້ເນາະ ປາຄໍ່ຈັ່ງນີ້ນະ. ມື້ນີ້ເຮົາຊິມາກິນແບບທຳມະຊາດ ທຳມະຊາດເນາະ. ນີ້ອຸປະກອນຂອງເຮົາຕາມເກົ່າຕາມເຄີຍ ເຮົາມີສອງອັນເນາະ. ປາຄໍ່ຫວາ? ໂອ້ ຊິໄດ້ ນີ້ທ່ານຜູ້ຊົມ ເຈີລະປາຄໍ່ເນາະ ໂຕໜຶ່ງຢູ່ນີ້. ແຕ່ວ່າເຮົາຈັບບໍ່ໄດ້ຊື່ເນາະ. ເຮີ້ຍ ປາຄໍ່ ປາຄໍ່ຈັ່ງນີ້ເນາະ ເຊິ່ງວ່າມີແບບ ມີປະໂຫຍດຂອງເຮົາຫຼາຍທີ່ສຸດນະ ປາຄໍ່ເນາະ. ນີ້ທ່ານຜູ້ຊົມ ກຳລັງຊິໄດ້ແລ້ວທ່ານຜູ້ຊົມ. ນີ້ຮຽບຮ້ອຍທ່ານຜູ້ຊົມ ໂອ້ໂຫ ໃສ່ ໃສ່ ຈັບ ໂອ້ໂຫ ນີ້ຊຽນຂອງເຮົາເນາະ ຊຽນຂອງເຮົາເນາະ ຫາປາ. ໂອ້ ເກັ່ງ ເກັ່ງ ເກັ່ງຫຼາຍ. ນີ້ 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 ອັນນີ້ປາຫຍັງເກາະ? ປາດຸກ ປາດຸກ ໄດ້ປາດຸກເນາະ ເຊິ່ງຍັງບໍ່ແມ່ນທີ່ເຮົາຕ້ອງການ. ເຮີ້ຍ ທ່ານຜູ້ຊົມ ອີກໂຕໜຶ່ງເນາະ ວ່າມີປາຄໍ່ເມື່ອກີ້ນີ້. ນີ້ວິທີຫາປາເນາະ ຊຽນຂອງເຮົາຈັດການແລ້ວ. ນີ້ຫ້ວຍ ໂອ້ ປາດຸກນີ້ບໍ່ໃຫ້ເວົ້າເລີຍ ຫ້ວຍນີ້ຫຼາຍເນາະ ປາດຸກນີ້. ສະຫວັດດີຄັບທ່ານຜູ້ຊົມ ດຽວມື້ນີ້ເຮົາຈະລອງລົງໄປເບິ່ງເນາະ ຊອກປາເປັນອັນໃດ ວິທີເຂົາຊອກ ຊິລອງງົມຄືເກົ່າເນາະ ລອງງົມເບິ່ງ. ອ້າຍ ຄັ້ງແລກເຮົາ ໄມ່ມີອະໄລ ງົມຢູ່. MVP ຂອງເຮົານະ ຕົວນີ້. ອ້າຍ ເຮົາ ອະໄລວະ ຫາງອີນີ້ບໍ່ໄດ້ເນາະ ມັນແຂງເກີນໄປ ວີຂອງຜົມ. ທ່ານຜູ້ຊົມ ຕອນນີ້ເຮົາໄມ່ໄດ້ລົງໄລເລີຍ. ແມ່ໃຫຍ່ສີເລີຍບໍ່ບັກບັກນີ້ XL ຂຽວ. ສະຫວັດດີຄັບທ່ານຜູ້ຊົມ ເຮົາມາເຖິງຈຸດເຄິ່ງໜຶ່ງແລ້ວຄັບ ເຮົາກໍຈະທຳການເກັບຜັກທ່ານຜູ້ຊົມ. ນີ້ຄືຜູ້ດຳປາ ແຕ່ເຮົາຈະມາເກັບຜັກທ່ານຜູ້ຊົມເນາະ ເພື່ອກິນກັບປີ້ງປາທ່ານຜູ້ຊົມ. ວ້າວ ເຊິ່ງວ່າມັນຈະອະລ່ອຍພຽງໃດ ມາຕິດຕາມຕອນປາເຮົາສຸກເດີຄັບທ່ານຜູ້ຊົມ. ຜັກອີ່ຫຍັງບໍ່ຮູ້ທ່ານຜູ້ຊົມ ຮູ້ແຕ່ວ່າມັນເປັນກິນ ແຕ່ເຮົາກໍຈະເກັບມາ ເຊິ່ງເຂົາຮຽກວ່າກິນກັບປີ້ງປາແຊບອີ່ຫຼີ ຜັກອັນນີ້ເນາະທ່ານຜູ້ຊົມ. ນີ້ ເຮົາກໍໄດ້ຜັກ. ໂອ້ໂຫ ທ່ານຜູ້ຊົມ ເປັນປາຂາວນີ້ເນາະ. ອໍ ໄດ້ແລ້ວເນາະທ່ານຜູ້ຊົມ. ໂອ້ໂຫ ຂອງກິນແຊບໆ. ມາອີກແລ້ວທ່ານຜູ້ຊົມ ເກືອບຕາຍ. ໂອ້ ປານ້ອຍ ປານ້ອຍ. ຕອນນີ້ຫາຈັງຫວະປີ້ງປາເນາະ ຖ້າປີ້ງປາຢູ່ນີ້ ຮັບຮອງແຊບແນ່ນອນທຸກຄົນ. ໄປກິນເຂົ້າປ່າ ບໍ່ມີມື້ຈະບໍ່ແຊບເນາະ ແຊບທຸກເທື່ອຫັ້ນລະ. ກິນຢູ່ເຮືອນຫັ້ນແຫຼະບໍ່ແຊບນະ ທຸກຄົນບໍ່ເຊື່ອ ທຸກຄົນລອງມາ ລອງເຮັດເບິ່ງແມ. ຊື້ເອົາກໍໄດ້ ຊື້ປາຕະຫຼາດມາກິນຢູ່ຕະຫຼາດ ຊິໄປກິນຢູ່ປ່າຊິ ໂອ້ ແຊບແນ່ ບໍ່ໄດ້ວ່າຕົວະເດີ ອີ່ຫຼີເດ້ນີ້ ແຊບເດ້. ເບິ່ງໄປກໍນ້ຳລາຍຕົກ. ຕົກເຮັດຫຍັງ? ຫິວ ຫິວ ໄອ້ສັດ. ນີ້ຄືຜູ້ຊ່ຽວຊານທາງດ້ານຫາປາໂດຍສະເພາະ ໂອເຄ ປະຈຳທີ່ບ້ານນາດວງ ຫຼືວ່າໃຜມາບ້ານນາດວງຕິດຕໍ່ໄດ້ໃນເລກໂທລະສັບ 028 ບໍ່ມີ ສາຍດ່ວນ ສາຍດ່ວນ. ນີ້ເນາະທ່ານຜູ້ຊົມ ກິນ ກິນສ່ຽວ ລອງຊີມເບິ່ງລົດຊາດເປັນແນວໃດເນາະ. ຊາ ມາ ມາ ແຊບໄໝ? ແຊບຫວາ? ໃສ່ໄດ້ ໃສ່ ແຊບຢູ່ຫວາ? ມາ ມາ ແອບສາວກິນເຂົ້າສ່ຽວ. ຄືເບືອດ. ແຊບທ່ານຜູ້ຊົມ ແຊບຮອດທ້ອງ ແຊບຮອດກະເພາະເລີຍ. ລອງການເບິ່ງ. Very good, very good. ມັນມືດ Very good ນາດວງ. ໂອເຄເນາະທ່ານຜູ້ຊົມ ຖ້າຜູ້ໃດມັກຄລິບເນາະ ໄປກິນປາ ກໍຢ່າລືມກົດໄລກົດແຊໃຫ້ເພຈ DL ເນາະ ຫຼືວ່າຊ່ອງຢູທູບ ເຂົ້າໄປຕິດຕາມໄດ້ເນາະ. ຈະຂຽນວ່າ DL ເອີຍ DL ຢູ່ນາວເນາະ ຊ່ອງ DL ຢູ່ນາວ. ຈົບຄລິບກັນເນາະ.